နရီဇရာ ရေဒီယို အစီအစဉ်ကနေ ကြိုဆိုလိုက်ပါရေ။ ဒေနေ့ 2025 ခုနှစ် အောက်တိုဘာလ 5 ရက်နေ့ တနင်္ဂနွေနေ့ မိုးတဘာ 9 နာရီအချိန်မှာ နရီဇရာ ရခိုင်သတင်းဌာနက နောက်ဆုံးရရှိထားရေ သတင်းတိကို အကျွမ်းမင်းတို့ခင်က တာဝန်ယူတင်ဆက်ပီးလောက် ဖြစ်ပါရေ။ ဒေနေ့မှာ နားစွင့်ကြရဖို့ သတင်းတိကတော့ခါ အင်းပဒင် ရိုးလမ်းထားက မြေလဲရွာကို အကြမ်းဖက်စစ်တပ်က မီးတိုက်ပြီးကေ ကျန်ရေရွာတိကို လေကြောင်းကနေ ဗုံးကြဲတိုက်ခိုက်ခရေ ဆိုရေ သတင်းနဲ့ AA က ဝါကျွဲကာလနဲ့ ပတ်သက်လို့ ဒေသန္တရအမိန့် ထုတ်ပြန်ခရေ ဆိုရေ သတင်း အပါအဝင် တခြား စိတ်ဝင်စားဖို့ကောင်းရေ သတင်းတိကို နားစွင့်ကြရဖို့ ဖြစ်ပါရေ။ သတင်းတိပြီးမှာတော့ခါ ပရိသတ်တိ တောင်းဆိုထားရေ တေခွန်တိအထဲက တစ်ပုဒ်ကို ထုတ်လွှင့်ပီးလောက် ဖြစ်ပါရေ။ နရီကန်စခန်း တိုက်ခိုက်ခံရပြီးရေနောက် မြေလဲရွာကို စစ်တပ်က ဝင်ရောက်မီးတိုက်ပြီးကေ နောင်ရွာအပါအဝင် ကျေးရွာတချို့ကို အကြမ်းဖက်လေတပ်က ဗုံးကြဲတိုက်ခိုက်ခရေ အတော်နဲ့ ကျေးရွာတချို့ မီးလောင်စွာတိ ရှိခရေလို့ သတင်းရရှိပါရေ။ ရခိုင်မကွေး အစပ်အကျာ ရိုးထားက ငဖိအပိုင် မြေလဲရွာကို မီးတိုက်ပြီးရေနောက် နောင်ရွာ၊ ဂုတ်ကရီ၊ ပဇီ၊ ပဘေ စရေ ကျေးရွာတိကို လေကြောင်းနဲ့ ဗုံးကြဲတိုက်ခိုက်ခရေလို့ စိုင်ရီသတင်းမိုက် တစ်ယောက်က ပြောပါရေ။ ဂုတ်ကရီနဲ့ ပဘေရွာ အနားဝန်းကျင်ကို အောက်တိုဘာလ 3 ရက်နေ့က နေ့ပါညပါ Y12 ဂျက်ဖိုက်တာ ဒရုန်းတိနဲ့ ဗုံးကြဲတိုက်ခိုက်ခစွာ ဖြစ်တေလို့ တခြား စိုင်ရီသတင်းမိုက် တစ်ယောက်က နရီဇရာ ပြောပါရေ။ အကြမ်းဖက်စစ်တပ်၏ ဂုတ်ကရီစခန်းအပါအဝင် အနားက ကာကွန်းစခန်းတချို့ကို အာရက္ခတပ်တော် AA က သိမ်းပိုက်ပြီးရေနောက် ဂုတ်ကရီနဲ့ 3 မိုင်လောက်ဝေးရေ မြေလဲကျေးရွာကို အကြမ်းဖက်စစ်တပ်က ဝင်ရောက်မီးတိုက်ဖျက်ဆီးခရေလို့ မြေပြင်ဒေသခံ အမျိုးသားတစ်ယောက်က နရီဇရာ ပြောပါရေ။ ယွန်းအပြင် ငဖိမြို့နယ်အပိုင် ရိုးထားရိုးအောက်က ကျေးရွာတိဖက်ကိုလည်း ဗုံးကြဲတိုက်ခိုက်စွာတိ လက်နက်ကြီး ပစ်ခတ်တိုက်ခိုက်စွာတိ ပြုလုပ်ရေ အတော်နဲ့ ဒေသခံတချို့ ထွက်ပြီး တိမ်းရှောင်နေရရေလို့ သိရပါရေ။ နောက်သတင်းပုဒ်ကတော့ခါ အကြမ်းဖက် မြန်မာလေတပ်က ဘာသာရေးအထွတ်အမြတ်နေ့ကို မချောင်ဘဲ ဗုံးကြဲလာနိုင်ရေ အတော်နဲ့ အာရက္ခတပ်တော် AA က ဝါကျွဲလပြည့်နေ့နဲ့ ပတ်သက်လို့ ဒေသန္တရအမိန့်တစ်ရပ်ကို အောက်တိုဘာလ 3 ရက်နေ့က ထုတ်ပြန်လိုက်တေလို့ သိရပါရေ။ အာရက္ခပြည်သူ့တော်လှန်ရေးအစိုးရက ပြီးခရေ အောက်တိုဘာလ 3 ရက်နေ့ကခါ ဝါကျွဲကာလမှာ ပြည်သူတိ လိုက်နာဖို့ အချက်ငါးချက်ကို မြို့ပတ်ပနာ အသံချဲ့စက်နဲ့ ကြေညာလာခရေလို့ ရခိုင်ဒေသခံတစ်ယောက်က နရီဇရာကို ပြောပါရေ။ ထုတ်ပြန်လိုက်တေ အချက်တိကတော့ခါ မလိုအပ်ဘဲ လူစုလူဝေး လုံးဝမပြုလုပ်ကဲဖို့၊ ည 8 နာရီ 30 မိနစ် အချိန်ကနေစလို့ နောက်ပိုင်းကာလတိမှာ ကကောင်းအကောင်းရေ မီးသီး မီးအိမ်တိ လုံးဝမထွန်းကဲဖို့၊ သတ်မှတ်ထားရေ အချိန်ထက် ကျော်လွန်ပြီးကေ ဆူပူမှုတိ လုံးဝမပြုလုပ်ရ၊ ကိုယ့်အိမ်မှာ ဧည့်သည်တိ ရောက်နေစွာရှိကေ နီးစပ်ရာ ရာအိမ်မှူး သို့မဟုတ် ရပ်ကွက်ခေါင်းဆောင်တိကို လာရောက်တိုင်ကြားဖို့၊ ယွန်းတားမြစ်ချက်တိကို လိုက်နာစွာမရှိဘဲ ချိုးဖောက်ကေ ထိရောက်စွာ အရေးယူစွာခံရဖို့ စရေ အချက်တိ ပါဝင်ရေလို့ သိရပါရေ။ ယွန်းကြေညာချက်တိကို အများပြည်သူတိ အားလုံးကြားသိနိုင်အောင် အသံချဲ့စက်တိနဲ့ တစ်လမ်းဝင်တစ်လမ်းထွက် လိုက်လို့ ကြေညာခစွာ ဖြစ်တေလို့ ဒေသခံတိက ပြောဆိုပါရေ။ အာရက္ခပြည်သူ့တော်လှန်ရေးအစိုးရက ဝါကျွဲကာလ ထုတ်ပြန်ရေ ဒေသန္တရအမိန့်စွာ သိမ်းပိုက်ထိန်းချုပ်ထားရေ မြို့နယ် 15 ခုစလုံးမှာ ဖြစ်တေလို့ သိရပါရေ။ အရာသတင်းတစ်ပုဒ်ကတော့ခါ ရခိုင်ပြည်က ဟိန္ဒူဘာသာဝင်တို့၏ စန္ဒီမေတော်ပွဲတော်ကို အကြမ်းဖက် မြန်မာစစ်တပ်၏ လေကြောင်းအန္တရာယ်တိကြောင့် အကျဉ်းချုံးရာ ပြုလုပ်ခခဲ့ရရေလို့ ဟိန္ဒူဘာသာရေးခေါင်းဆောင်တိပါးကနေ သိရပါရေ။ စက်တင်ဘာလ 28 ရက်နေ့ကနေ အောက်တိုဘာလ 2 ရက်နေ့အထိ ကျင်းပခရေ ယွန်းပွဲတော်ကို လေကြောင်းအန္တရာယ်ကြောင့် အကျဉ်းချုံးရာ ပြုလုပ်ခခဲ့ရရေလို့ ဟိန္ဒူဘာသာရေးခေါင်းဆောင်တစ်ယောက်က ပြောပါရေ။ လူစုလူများနဲ့ ဗုံးတီးအသံကြောင့်နဲ့ ဇက်လာနေကေ ကြားနိုင်ပါဘူးမဟုတ်။ ပြီးတော့ကေ ရပင်ဆိုပြီးနဲ့ ကျွန်တော် ဒီနေ့ဆို ဗုံးကိုမတီးပြီးနဲ့ ရွာသူရွာသားများအားလုံး ပျော်ပျော်ရွှင်ရွှင်နဲ့ ကြည်ကြည်ရှည်လုပ်ကြပါတယ်။ ဟိန္ဒူဘာသာဝင်တိစွာ သူတို့၏ ဘာသာရေးအထိမ်းအမှတ်ဖြစ်တေ စန္ဒီမေတော်ပွဲကို ရခိုင်ဝါကျွဲပွဲမကျခင် နှစ်တိုင်း အောက်တိုဘာလအတွင်းမှာ ကျင်းပပြုလုပ်ခဲ့ရေလို့ သိရပါရေ။ ယွန်းပွဲတော်ကို ရခိုင်ပြည်ထဲက ဟိန္ဒူဘာသာဝင်တိ ရှိရေ မြို့နယ်တိနဲ့ တစ်နိုင်ငံလုံးမှာ တစ်ပြိုင်တည်း ကျင်းပခခဲ့စွာ ဖြစ်ပါရေ။ ယွန်းပွဲတော်ကာလအတွင်းမှာ ဟိန္ဒူဘာသာဝင်တိစွာ ညစာပိုင်းမှာ ဘုရားကျောင်းတိမှာ ဆီမီးအမွှေးနံ့သာတိုက်တိ ထွန်းညှိပူဇော်ကတော့ခဲ့ရေပိုင် လူငယ်တိကလည်း တူရိယာမျိုးစုံ တီးမှုတ်ပြီးကေ ကခုန်ခဲ့ပါရေ။ ယွန်းပိုင် တီးမှုတ်ကခုန်ပြီးရေနောက် ပွဲတော်နောက်ဆုံးရက်မှာ စန္ဒီမေတော်ရုပ်ထုကို ရီမျိုးပွဲ ကျင်းပပြီးကေ ပွဲတော်ကို အဆုံးသတ်ခဲ့ရေလို့လည်း ဟိန္ဒူလူမျိုးတိက ပြောပါရေ။ နောက်သတင်ပုဒ်ကတော့ခါ ပလက်ဝမြို့ကို အကြမ်းဖက်မြန်မာစစ်တပ်က ဗုံးကြဲတိုက်ခိုက်ခစွာကြောင့် သေဆုံးဒဏ်ရာရလာရေလူတိကို ULA လက်အောက်က ပလက်ဝခရိုင်ပါတီကော်မတီက ငွေကျပ် 203 သိန်း ကူညီထောက်ပံ့ခရေလို့ သိရပါရေ။ ချင်းပြည်နယ် ပလက်ဝမြို့ကို စက်တင်ဘာလ 29 ရက်နေ့က အကြမ်းဖက်မြန်မာလေတပ်က အကြောင်းမဲ့လာရောက် ဗုံးကြဲခရေအတော်နန့် အပြစ်မဲ့ပြည်သူ အမျိုးသမီးနှစ်ယောက် သေဆုံးခပြီးကေ အရှေ့တိအပါအဝင် 23 ယောက် ဒဏ်ရာရခပါရေ။ ဗုံးကြဲခံခရရေလူတိကို ထောက်ပံ့စွာမှာ သေဆုံးလခရေ အမျိုးသမီးနှစ်ယောက်၏ ကျန်ရစ်သူမိသားစုတိကို တစ်စုကို ဖေသာ 15 သိန်းစီ ထောက်ပံ့ပီးခပြီးကေ ဒဏ်ရာပြင်းထန်ရေလူတစ်ယောက်ကို 10 သိန်းစီနန့် ဒဏ်ရာနည်းရေလူတိကိုတော့ခါ 7 သိန်းစီ ထောက်ပံ့ပီးခရေလို့ We Love Paletwa page မှာ ဖော်ပြထားပါရေ။ စက်တင်ဘာလ 29 ရက်နေ့ မွန်းလွဲ 12 နာရီကျော်မှာ အာရက္ခတပ်တော် AA က သိမ်းပိုက်ထိန်းချုပ်ထားရေ ပလက်ဝမြို့က ဆေးရုံအပါအဝင် မြို့ထဲက နေရာတချို့ကို အကြမ်းဖက်လေတပ်က ဂျက်ဖိုက်တာနန့် ဗုံးကြဲခစွာကြောင့် အမျိုးသမီးနှစ်ယောက် သေဆုံးခပြီးကေ အရှေ့တိအပါအဝင် 23 ယောက် ဒဏ်ရာရခစွာ ဖြစ်ပါရေ။ ယင်းတိုက်ခိုက်မှုအတွင်းမှာ သေဆုံးထိခိုက်ဒဏ်ရာရလာရေလူတိကို AA တာဝန်ရှိရေလူတိက ကူညီထောက်ပံ့ပီးခစွာ ဖြစ်ပါရေ။ ဒေန့အတွက် နောက်ဆုံးရရှိထားရေ သတင်တိကို ထုတ်လွှင့်ပီးခစွာပါ။ ဒေန့စွာ တနင်္ဂနွေနေ့ ဖြစ်တေအတော်နန့် နောက်ဆုံးအစီအစဉ်မှာ ပရိသတ်တိ တောင်းဆိုထားရေ တေခွန်တိအထည့်က တစ်ပုဒ်ကို ထုတ်လွှင့်ပီးလအုံး ဖြစ်ပါရေ။ ဒေန့မှာ ဖွင့်ပြပီးလဖို့ တေခွန်ကတော့ခါ အဆိုတော် ခိုင်ကျော်လွင် သီဆိုထားရေ ရခိုင်ဓလေ့ ဝါကြွား တစ်ဆောင်တိုင် ဆိုရေ တေခွန် ဖြစ်ပါရေ။ ဒေတေခွန်ကိုတော့ခါ ထိုင်းနိုင်ငံမှာ အလုပ်လုပ်ကိုင်လို့ရှိရေ ကိုမောင်အောင်က တောင်းဆိုထားခစွာ ဖြစ်ပါရေ။ ယွန်းနန့် ဒေန့ခါ ရခိုင်ဓလေ့ ဝါကြွား တစ်ဆောင်တိုင် ဆိုရေ တေခွန်ကို အကျွင်ရိုး နရင်းစရာ ရေဒီယို အစီအစဉ်ကနေ ဖွင့်ပြပီးလိုက်ပါရေ။ လေပြဲအုံးသီးတောင်းငယ်နေ သာနေရေ အောင် တောင်းဆိုထားရေ တေခရောင်းကို ဖွာပြပီခါစောပါ နရိန်ဇရာက ထုတ်လွှင့်ရေ ရေဒီယိုအစီအစဉ် ဒေမာပေါ်ပြီး ဆုံးခါပါဗျာ။ အကျွဲဦး ရေဒီယိုအစီအစဉ်ကို အပတ်စဉ် တနင်္လာ ဗုဒ္ဓဟူးနှင့် သောကြာနေ့ ညစပါး 8 နာရီအချိန်မှာ ထုတ်လွှင့်ပေးနေစော ဖြစ်ပြီးကေ တနင်္ဂနွေနေ့မှာတော့ခါ မိုးတပါး 9 နာရီမှာ ထုတ်လွှင့်ပေးနေစော ဖြစ်ပါရေ။ တနင်္ဂနွေနေ့ ထုတ်လွှင့်ရေ ရေဒီယိုအစီအစဉ်မှာတော့ခါ ပရိသတ် တောင်းဆိုထားရေ တေခရောင်းတိအထံက တပုဒ်ကို ရွေးချယ်ပြီးကေ ထုတ်လွှင့်ပေးနေပါရေ။ ယွန့ၣ် ကိုယ်တောင်းဆိုချင်ရေ တေခရောင်းကို နရိန်ဇရာ TV News Chat Box မှာ message ပို့ပနာ တောင်းဆိုနိုင်ပါရေ။ နားသောတဆင်ခါခဲ့တေ ပရိသတ်တိအားလုံး ကိုယ်စိတ်နှစ်ဖြာ ကျန်းမာချမ်းသာခဲ့ပါစေလို့ အကျွဲဦး နရိန်ဇရာ ဝိုင်းတော်သားတိက ဆုမွန်ကောင်း တောင်းပေးလိုက်ပါရေ။